ཡ་ཇུ་ལེ། ཏེ་ནེ་ཡུ་ཊུབ་བརྒྱུད་དེ་ཏེ་ནེ་གསུང་ཆོས་གསན་གཟིགས་མཛད་མཁན་ཡོངས་ལ་ཇུ་ལེ། ཏེ་ནེ་མདང་ང་ན་ཉེ་སྐྱབས་རྗེ་པ་ཀ་རིན་པོ་ཆེ་ཁོང་གི་གསུང་ཆོས་ཤིག་ཨིན་ན་བོར་ཏེ་ཀྱག། ཏེ་ནང་ཀོ་མེན་ཞིག་ནང་ཏེ་ནེ་ཨ་ཅེ་པདྨ་དབྱངས་མཛེས་ཞུས་མཁན་ཞིག་གི་ཏེ་ནེ་དྲི་བ་ཞིག་སལ་ཏེ་འདུག། ཏེ་དྲི་བ་བོ་ཨིན་ཅེས་བོ་ད་པ་ཀ་རིན་པོ་ཆེ་ཁོང་ང་ཕུལ་ཏེ་ཨིན་ཅེས་འདུག་པ། ཨིན་ན་ད་ཁོང་གི་ཕྱོགས་ནེ་ཨིན་ན་ལན་ཐོབ་ཅེས་དཀགས་པོ་ཨིན་ནོག། ཏེ་སོང་པ་སང་གལ་སྲིད་ཉེ་ཞ་སུ་ཞིག་གི་ཏེ་ནེ་སྐྱབས་རྗེ་པ་ཀ་རིན་པོ་ཆེ་ཁོང་ང་དྲི་བ་ཡོད་ན་ཁོང་རང་ངི་ཕེས་བུག་པེཇ་ཏེ་ན་ཙོགས་ལ་ཨིན་སི་ཊ་གྲམ་ཏེ་གུན་ན་ཌའི་རེཀ་སལ་ན་མ་གཏོགས་ཨིན་ན་སལ་ན་ཁོང་ཕྱོགས་ནེ་ལན་ཐོབ་ཅེས་དཀགས་པོ་ཨིན་ནོག་བསམ་མ་རག་ཡ་ལེ། ཏེ་སོང་པ་སང་འོ་ད་ཏེ་དྲི་བ་བོ་ངའི་ཕྱོགས་ནེ་ལན་ཅིག་ཕུལ་ན་བསམ། ཏེ་ནེ་ཁོང་ངི་དྲི་བ་ཅི་འདུག་ཞུས་ན་ཏེ་ནེ་ང་དང་སྐོར་ར་སྐོར་ཟ་ནེ་ཏེ་ནེ་མི་མང་པོ་ཞིག་སྤེ་ར་བཏང་ངིན་ཅིག་ཏེ་ནེ་སྐོར་ར་སྐོར་འདུག། ཏེ་བོ་ཕན་ཡོན་ཡོད་ཀྱག་མེད་ཀྱག་ཟེར་ཏེ་དྲི་བ་ཏེ་འདུག། དྲི་བ་བདེ་མོ་འདུག། ཁོ་ཏེ་དོགས་པ་སླེབས་ཅེས་ཟེར་ནོག་སུ་ཨིན་ན། ད་ཏེ་ཡང་ང་རང་ཕྱོགས་ནེ་ལན་ཅིག་ཞུས་ན། ད་ཏེ་ལན་བོ་ངའི་གོ་མ་ལོ་རྒྱུས་ཤིག་ཞུ་ནི་ཡ་ལེ། ལོ་རྒྱུས་ཅི་ནོག་ཞུས་ན་སྔན་ལ་ཏེ་ནེ་སངས་རྒྱས་ཞལ་བཞུགས་པའི་སྐབས་སུ་ཏེ་ནེ་ཁོང་གི་སྦྱིན་བདག་ཁྱིམ་བདག་དཔལ་སྦྱིན་ཞུས་མཁན་ཞིག་ཡོད་ཀྱག། ད་ཁོ་ཏེ་ཁྱིམ་བདག་དཔལ་སྦྱིན་ཞུས་མཁན་ནི་ཏེ་ནེ་རྒྱུད་ལ་ཐར་པའི་ས་བོན་ཐར་པ་ཐོབ་ཅེས་སི་རྒྱུ་ཞིག་ཡོད་ཀྱག། ཏེ་རྒྱུ་བོ་ག་ཟུག་གི་ཐོབ་ཀྱག་ཞུས་ན། ཏེ་ནེ་སྔོན་ཁོ་སྐྱེ་བ་སྔན་མ་བོ་ཁོ་ཕག་གི་སྐྱེ་བ་ཞིག་ཨིན་ཀྱག། ཏེ་ནེ་ཏེ་ཟ་ནེ་ཁྱི་ཞིག་ཁོ་ཏེ་ད་ཅིག་ཁོ་རང་ད་ཅི་ཟ་ཁོ་ཤོར་ཏེ་སོང་ཀྱག་པ། ཤོར་ཏེ་ཆ་ཅིག་མཆོད་རྟེན་ཞིག་ཡོད་ཀྱག། ཏེ་མཆོད་རྟེན་བོ་སྐོར་ར་ཞིག་ཐེབས་སོང་ཀྱག་ཁོ་རང་། ཏེ་སོང་པ་སང་ད་ཏེ་སྐོར་ར་ཐེབས་ཅེས་པོ་བཞག་སྟེ་ཏེ་ནེ་ཁོའི་རྒྱུད་ལ་ཐར་པའི་ས་བོན་ཏེ་ཐོབ་ཀྱག། འོ་ད་ཏེ་སོང་པ་སང་ད་ཏེ་ཙོགས་སི་འཕགས་པའི་རྒྱུད་ལ་ཏེ་ནེ་ཁོ་མཆོད་རྟེན་བོ་རྩ་ཆེན་མོ་ཨིན་ནོག་བསམ་པའི་བསམ་བློའང་མེད་ཀྱག། དད་པའང་མེད་ཀྱག། གུས་པའང་མེད་ཀྱག། འོ་ཏེ་ན་ཙོགས་ལ་ད་ཅང་འོ་ཅི་ཟེར། ད་གང་ལྟར་དགེ་བའི་བསམ་བློ་ཏེ་མཆོད་རྟེན་ལ་ཅིག་དགེ་བའི་བསམ་བློ་གང་ཡང་མེད་ཀྱག་ཡ། ཨིན་ནའང་ཁོ་རང་ཁྱི་ཟེར་ཏེ་བ་སང་ཁོ་རང་བཞིན་ནི་ཅིག་ཕོར་ཅུ་ནེ་ཊ་ལི་ཟེར་ཞིག་མ་ནེ་ད་སྟབས་ལེགས་སྟེས་དབང་གིས་ཁོ་སྐོར་ར་ཞིག་ཐེབས་སོང་ཀྱག། ཏེ་ཡ་ཏེ་ནེ་ཁོ་རྒྱུད་ལ་དགེ་བ་ཞིག་ཐོབ་སོང་ཀྱག། ད་ཏེ་ཙོགས་སི་ཏེ་ནེ་དད་པའང་མེད། གུས་པའང་མེད། ཏེ་ནེ་ཅང་སྐོར་ར་སྐོར་སྐོར་ཨིན་བསམ་སྟེ་བསམ་བློའང་མེད་མཁན་ཏེ་ཟུག་ཞིག་གི་རྒྱུད་ལ་ཡང་ཏེ་ནེ་ཁོ་སྐོར་ར་ཏེ་ལ་བརྟེན་ཏེ་དགེ་བ་ཞིག་ཐར་པའི་ས་བོན་ཞིག་ཐོབ་པ་ཡོད་ན། ཏེ་ནེ་ང་དང་མི་ད་མ་སང་ཏེ་ནེ་ཁོ་སྐོར་ར་སྐོར་ཟ་ནེ་ང་དང་སྤེ་ར་ཞིག་བཏང་ཡིན་ཞིག་སྐོར་ར་སྐོར་ན་ཡང་གོ་མ་ཁོ་སྐོར་ར་སྐོར་ར་ཡོང་ཅེས་པོ་ཁོ་བསམ་བློ་ཞིག་ཁུར་ཏེ་ཡོངས་ཏེ་ནོག་པ། ད་འི་མཆོད་རྟེན་པོ་རྩ་ཆེན་མོ་ཨིན་ནོག། འི་སྐོར་ར་ཞིག་སྐོར་ཨིན། འི་སྐོར་ར་སྐོར་ཅེས་པོ་ལ་བརྟེན་ཏེ་དགེ་བ་ཞིག་ཐོབ་པ་ནོག་བསམ་སྟེ་ཁེ་བསམ་བློ་ཏེ་ཟུག་ཞིག་ཁུར་ཏེ་སླེབས་ཏེ་ནོག་པ། ད་ཨིན་ནའང་ཏེ་སྐོར་ར་སྐོར་ཟ་ནེ་མི་རིགས་ཐུག་ཏེ་ཚོ་ཐུག་ཆ་ཞིག་ཏེ་ནེ་སྤེ་ར་བཏང་བཏང་ཅེས་མ་ནེ་ཁོ་གོ་མ་ཁོ་རང་བསམ་བློ་ཞིག་ཁུར་ཏེ་སླེབས་ཏེ་ནོག་པ་ལ། ཏེ་སོང་པ་སང་ཏེ་སི་རྒྱུད་ལ་ད་ཅི་ཟེར་མ་སང་ཁོ་དགེ་བ་ཞིག་ཐོབ་མི་ཐོབ་ཐེ་ཚོམ་མེད་ཀྱག་བསམ་པ་རག་ང་རང་བསམ་བློ་ལ། ཨིན་ན་ཡང་ད་སྐོར་ར་ཡང་དག་པ་ཞིག་འགྱུར་བཅུག་ཡིན་བསམ་ན་ནི་ག་ཟུག་ཞིག་དགོས་ས་ནོག་ཞུ་ན། སྐོར་ར་སྐོར་ཟ་ནེ་ཏེ་ནེ་ལུས་ཨིན་ན་ཡང་ཏེ་ནེ་ཕ་ བག་ཕེབས་པོ་ཟེར་ཤེས་མ་ནི་ད་དར་མོ་བཅོས་ཏེ་སུ་ཕོག་མ་བཅུག་ག་འབུ་ཚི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 ག་དེ་ཟུག་མི་འདུག་པ། ཏན་ཏན་གྱི་ཀུ་ལེ་ཀུ་ལེ་ཆ་ཅེས་ལུས་སི་སྒོ་ནས། དེ་ནི་སྔགས་ཡིན་ན་ཡང་སྔགས་བཅད་དེ། དེ་ནི་སྔགས་ནི་དེ་ནི་གཟུངས་སྔགས་མ་ཎི་དང་བཛྲ་གུ་རུ་དེ་ཟུག་བཏོན་ནས་ཡ་ཆ་ཅེས། ཡིད་དི་སྒོ་ནས་ཡང་དེ་ནི་མཆོད་རྟེན་བོ་དད་པ་དང་མཆོད་རྟེན་ཡིན་འགྲོ་དགོན་པ་ཡིན་འགྲོ་དེ་ཡ་དད་པ་དང་གུས་པ། འོ་ལུས་ངག་ཡིད་གསུམ་གྱི་སྒོ་ནས་ལུས་ངག་ཡིད་གསུམ་གྱི་བསླབ་བྱ་དེ་ཟུག་ཞིག་སྲུང་སྟེ་དེ་ནི་ང་དང་སྐོར་ར་ཆ་ན་དེ་ནི་སྐོར་ར་མ་རྒྱལ་ལ་ཞིག་པིའོར་ཞིག་འགྱུར་ར་ཅི་འདུག་ཡ་ལེ། འོ་དེ་དེ་ཟུག་ཞིག་ཡིན། ད་སྤྱིར་བཏང་ནི་ང་དང་ཡང་སྐོར་ར་སྐོར་དགོས་པའི་རྒྱུ་མཚན་ཅི་ནོག་ཞུ་ན། ད་ང་དང་ཡང་ཁོ་བདེ་བ་ཞིག་དགོས་ས་ནོག། བདེ་བ་བོ་ང་དང་ཚོགས་བསོད་ནམས་ལ་བརྟེན་ཏེ་ཡང་དང་འབྱུང་ནོག། ཚོགས་བསོད་ནམས་པོ་ང་དང་ད་གཙོ་ཡན་ལག་བདུན་པའི་སྒོ་ནས་ང་དང་ཚོགས་བསོད་ནམས་བསགས་ནོག་པ་ལ། ད་ཡན་ལག་བདུན་པ་ཞུ་ན་ཕྱག་འཚལ་བ་དང་མཆོད་པ་ཕུལ་བ་སྡིག་པ་བཤགས་པ་རྗེས་སུ་ཡི་རང་བཅོ་ཅེས། འོ་ཧོ་ད་དེ་ན་ཙོགས་ལ་དེ་ནི་ཆོས་འཁོར་བསྐོར་བ་བསྐུལ་ཅེས། དེ་ནི་མྱ་ངན་ལས་མི་འདའ་གསོལ་བ་འདེབས་ཅེས། དེ་ནི་དེ་ན་ཙོགས་ལ་དགེ་བ་གཞན་གྱི་ཆེད་དུ་བསྔོ་ཅེས། ད་དེ་བོ་ནི་ཡན་ལག་བདུན་པ་ཞུ་ནོག་པ། ད་དེ་སི་ནང་ནས་དེ་ནི་ང་དང་སྐོར་ར་སྐོར་ཅེས་པོ་ཅི་ནོག་ཞུ་ན་དེ་ནི་ང་དང་མཆོད་པའི་ཡན་ལག་ན་འདུས་ཏེ་ནོག། ད་མཆོད་པ་དེ་ང་དང་ཟང་ཟིང་མཆོད་པ་དང་། ཟང་ཟིང་གི་མཆོད་པ་ཞུ་མཁན་ཞིག་དང་དེ་ནི་སྒྲུབ་པའི་མཆོད་པ་ཞུ་མཁན་གཉིས་ཟེར་ཏེ་ཡ་ལེ། ད་ཟང་ཟིང་གི་མཆོད་པ་དེ་ཡ་མཉེས་པའི་མཆོད་པ་དང་དེ་ནི་བཀུར་སྟིའི་མཆོད་པ་ཞུ་མཁན་གཉིས་ཟེར་ཏེ་ཡ། ད་མཉེས་པའི་མཆོད་པ་ཞུ་ན་དེ་ནི་ང་དང་སངས་རྒྱས་ལ་ཆོས་གོས་ལྷུང་བཟེད་དེ་ནི་སྤྱི་དོང་འདོན་ཅེས་ཕུལ་ཅེས་པོ་མཉེས་པའི་མཆོད་པ། དེ་ནི་བཀུར་སྟིའི་མཆོད་པ་ཟེར་ན་ད་ང་དང་ཕྱག་ཕུལ་ཅེས་སྐོར་ར་སྐོར་ཅེས་ཀུན་བཀུར་སྟིའི་མཆོད་པ་ནོག་ཡ་ལེ། དེ་སོང་པ་སང་ང་དང་ཕྱག་སྐོར་ར་སྐོར་ཅེས་པོ་ཡན་ལག་བདུན་པའི་བདུན་ནི་ནང་ནས་ཅི་ནོག་ཞུ་ན་མཆོད་པའི་ཡན་ལག། འོ་མཆོད་པའི་ཡན་ལག་གི་ནང་ནས་ཅི་ནོག་ཞུ་ན་བཀུར་སྟིའི་མཆོད་པ་ཡིན་ནོག་ཟེར་དེ་ངེས་ཤིག་མཁྱེན་དགོས་ཤེས་ཁག་ཅན་ཡིན་ནོག། དེ་ནི་ང་དང་ད་སྐོར་ར་ཅི་སྐོར་ར་ནོག་ཞུ་ན་དགོན་པ་སྐོར་ར་སྐོར་ར་ནོག། མཆོད་རྟེན་ལ་སྐོར་ར་སྐོར་ར་ནོག། ད་དེ་བོ་ལ་སྐོར་ར་སྐོར་དགོས་པའི་རྒྱུ་མཚན་ཅི་ནོག་ཞུ་ན་དགོན་པའི་ནང་ང་སངས་རྒྱས་སི་སྐུ་སངས་རྒྱས་སི་གསུང་ད་བཀའ་འགྱུར་བསྟན་འགྱུར་ཟེར་ཙོགས་ད་དེ་བོ་བཞུགས་ཏེ་ཀྱག། དེ་ནི་ཐུགས་དེ་ཅི་ཟེར་མཆོད་རྟེན་ནང་ནང་དགོན་པའི་ནང་བཞུགས་ཏེ་ཀྱག། མཆོད་རྟེན་ཆུང་ཆུང་དེ་ཚོ་བཞུགས་ཏེ་འདུག་ལེ། འོ་ད་དེ་སོང་པ་སང་དེ་ང་དང་དགོན་པ་འོ་ན་དེ་ཙམ་མ་ཡིན་པ་གི་དེ་ནི་དགེ་འདུན་ཀུན་འདུ་ས་ཡང་དགོན་པ་ཡིན་ནོག། དེ་སོང་པ་སང་ང་དང་དགོན་པ་སྐོར་ར་སྐོར་དགོས་ཤེས་རྒྱུ་མཚན་དེ་ནོག། དེ་མཆོད་རྟེན་ལ་སྐོར་ར་སྐོར་དགོས་པའི་རྒྱུ་མཚན་མཆོད་རྟེན་ནི་ནང་ང་དེ་ནི་སངས་རྒྱས་སི་སྐུ་གདུང་རིང་བསྲེལ་བྱང་ཆུབ་སེམས་དཔའ་ཁོང་ནི་སྐུ་གདུང་རིང་བསྲེལ་དེ་ན་ཙོགས་ལ་དེ་ནི་འོ་གསུང་རབ་གླེགས་བམ་ཙོགས། དེ་ན་ཙོགས་ལ་གཟུངས་ཆེན་སྡེ་ལྔ་ཟེར་ཙོགས་གཟུངས་མང་པོ་བཞུགས་ཏེ་ཀྱག། དེ་ཕི་ཡ་ང་དང་དེ་སྐོར་ར་སྐོར་ཏེ་ནོག། སངས་རྒྱས་ཡང་དེ་ནི་ཅི་གསུངས་ཏེ་ཀྱག་ཞུ་ན། སངས་རྒྱས་དངོས་སུ་ཞལ་མ་བཞུགས་པའི་སྐབས་སུ་དེ་ནི་གཙུག་ལག་ཁང་། འོ་དེ་ནི་མཆོད་རྟེན་དེ་འོ་ན་སྐོར་ར་སྐོར་དེ་འོ་ན་བཀུར་སྟི་བཅོས་ན་ང་ལ་བཀུར་སྟི་བཅོ་བ་ཙོགས་ཡིན་ཟེར་ཏེ་གསུངས་ཏེ་ཀྱག། དེ་སོང་པ་སང་ང་དང་དགོན་པ་དང་མཆོད་རྟེན་ནང་ལ་སྐོར་ར་སྐོར་ཅེས་སི་རྒྱུ་མཚན་དེ་ནོག། དེ་ནི་ཅི་ཟེར་ད་སྐོར་ར་སྐོར་ཟེར་ནི་ད་ང་དང་ཅི་ཟེར་བསམ་བློ་བོ་ཙོགས་ཤིག་འཁོར་བ་ཟེར་ནོག་ཟེར་ན་བསམ་བློ་ད་དེ་ན་ཡིན་ནོག། སེམས་ཅན་ཐམས་ཅད་དེ་ཕི་ཡ་དེ་ནི་ངའི་སྐོར་ར་བོ་སྐོར་ར་ད་ཨི་སྐོར་ར་སྐོར་ཅེས་ལ་བརྟེན་ཏེ་ནི་དགེ་བ་ཅི་ཞིག་ཐོབ་ན་སེམས་ཅན་ཐམས་ཅད་དེ་ཕི་ཡ་ཡིན་བསམ་སྟེ་དེ་ཚོའི་ང་དང་བསམ་བློ་འཁོར་ཏེ་སྐོར་ཅེས། ད་སྤྱིར་བཏང་ནི་ང་དང་དགེ་བ་ཅི་ཞིག་བསྒྲུབ་ན་ཡང་དེ་ནི་འོ་དངོས་གཞི་ཅི་ལོ་སྦྱོར་བ་སེམས་བསྐྱེད་དམ་པ། དངོས་གཞི་དམིགས་མེད་དམ་པ། མཇུག་བསྔོ་བའི་དམ་པ་ཟེར་ཏེ་དམ་པ་གསུམ་གྱིས་རྩིས་ཟིན་པའི་སྒོ་ནས་དེ་ནི་ང་དང་དགེ་བ་ཅི་ཞིག་བསྒྲུབ་ན་དེ་ སུ་མི་རྩིས་ཟིན་དགོས་ས་ནོག་པ་ལ། དེ་སྐོར་ར་སྐོར་ན་ཡང་དེ་སུ་མི་རྩིས་ཟིན་པའི་ཐོག་ནས་ང་ཏང་སྐོར་ར་སྐོར་ཅེས། དེ་ནི་སྤྱིར་བཏང་སྐོར་ར་གྲངས་ཀ་ད་ཁོ་མང་བའི་གྲངས་ཀ་ཅང་མི་རྒྱག་མང་ཙམ་ཞིག་མང་པོ་སྐོར་ན་ཅང་གྲངས་ཀ་ཚད་མི་རྒྱག་ཡིན་ན་ཉུང་མཐའ་ལ་ང་ཏང་ད་སྐོར་ར་གསུམ་ཙོགས་ཤིག་ག་ནི་མེད་སྐོར་དགོས་ས་ནོག་ཟེར་ཏེ་གསུངས་འདུག་ཨ་ལེ། འོ་དེ་ནི་དེ་ཟུག་ཤིག་ཡིན་ནོག་དེ་ནི་ད་ང་ཏང་སྐོར་ར་གང་ལྟར་ཡང་དག་པ་ཞིག་འགྱུར་བཅུག་ཡིན་བསམ་ན་ནི་ད་ད་ཅི་གོང་དུ་ཞུས་མཁན་ནང་བཞིན་ལུས་དེ་ནི་དལ་མོ་བག་ཕེབས་པའི་སྒོ་ནས་ཆ་ཅེས། ངག་བཅད་དེ་དེ་ནི་ངག་ནི་གཟུངས་སྔགས་བཏོན་ནས་ཆ་ཅེས། ཡིད་དེ་སྒོ་ནས་དད་པ་གུས་པ་ཡོད་པའི་ཐོག་ནས་ང་ཏང་ཆ་ཅེས། ད་དེ་ཟུག་སྐོར་ར་ཆ་ན་དེ་ནི་སྐོར་ར་ཡང་དག་པ་ཞིག་འགྱུར་ར་ཅི་འདུག་དེ་ནི་ད་ད་ཅི་ཁོང་གི་དྲི་བ་ཟེར་མཁན་དེ་ཡང་འོ་ཐེ་ཚོམ་དོགས་པ་སེལ་ཏེ་ཡོད་འགྲོ་བསམ་མ་རག་སེལ་ཡོད་པའི་རེ་བ་ཡིན། གལ་ཏེ་ཡང་དྲི་བ་དེ་ཚོ་ཡོད་ན་སལ་ལ་མཛད། ངས་དེ་ནས་ལན་ཕུལ་ཅེས་སི་ཐབས་ཤེས་ཅོ་ཡིན། ཇུ་ལེ། འོ་དེ་ནས་ཡིན་ནའང་ཞུ་ཅེས་གཅིག་བཞེས་སོང་འདུག་ཅི་ཡིན་ཞུ་ན་དེ་ནས་ང་ཏང་སྐོར་ར་སྐོར་ཟེར་ནས་གཡས་སྐོར་ལ་སྐོར་ནོག་པ། དེ་སི་རྒྱུ་མཚན་ཅི་ནོག་ཞུ་ན། གཡས་སྐོར་བོ་ལམ་ཡང་དག་པ་ཟེར་ཡ་ཅིག་འདུག་གཡོན་སྐོར་བོ་དེ་ནས་ང་ཏང་ལམ་ཕྱིན་ཅི་ལོག་པ་ཞིག་ཟེར་ཡ་ཅིག་འདུག་དེ་སོང་པ་སང་ང་ཏང་ད་གཡས་སྐོར་ར་སྐོར་བའི་རྒྱུ་མཚན་དེ་ང་ཏང་ལམ་ཡང་དག་པ་དགེ་བའི་ཕྱོགས་ལ་དེ་ནས་ཆ་མཁན་ཅིག་མཚོན་ན་ཅིག་འདུག་དེ་སོང་པ་སང་ང་ཏང་དེ་སི་རྒྱུ་མཚན་དེ་ནས་ང་ཏང་ཅི་ཤོག་གཡས་སྐོར་ལ་སྐོར་ཅེས་སི་དེ་ནས་རྒྱུ་མཚན་དེ་དེ་ཚོ་ཞིག་ཡིན་ཅིག་འདུག་ཡ་ཇུ།